गोवा साहब ने। जय हिंद सर। जय हिंद sir. How are you, sir? All good. अभी रिसेंटली सातना में भी we have done an event. ཚང་མ་ལ་ཇུ་ལེ་དང་སྔ་དྲོ་བདེ་ལེགས། དེ་རིང་ངི་བཀྲ་ཤིས་པའི་ཞག་བཟང་ཁྲིག་སེ་སློབ་གྲྭ་སོ་མའི་དམག་དང་བོར་ཅེས་སི་བཀྲ་ཤིས་པའི་མཛད་སྒོ་བ་ཕེབས་ས་མཛད་མཁན་སྐུ་མགྲོན་གཙོ་བོ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཀྱི་སྡེ་དཔོན་སྐུ་ཞབས་བཀྲ་ཤིས་རྒྱལ་མཚན་ལེ། ཁྲིག་དགོན་ཚུལ་ཁྲིམས་རྣམ་དག་གླིང་གི་ཕྱག་བཟོ་རྒན་བློ་བཟང་ཆོས་གྲགས་ལེ། སི་ཝེ་སྐུ་མགྲོན་པ་ཡོན་ཏན་ལས་ཁུངས་ངི་ངེས་སྟོན་པ་སྐུ་ཞབས་ཚེ་རིང་དཔལ་ལྡན་ལེ། ཁ་རུ་རྫོང་ཁག་གི་རྫོང་དཔོན་པ་བསོད་ནམས་རྡོ་རྗེ་ལེ། ཡོན་ཏན་ལས་ཁུངས་ངི་དབུ་འཛིན་པ་བསོད་ནམས་དབང་ཕྱུག་ལེ། དམག་མིའི་དཔོན་པོ་ལེཕ་ཊི་ནན་ཀར་ནལ་སོ་རབ་ཐ་ཀུར་ལེ། ཁྲིག་སེ་ས་གནས་ཀྱི་འགོ་པ་དང་ཡུལ་མི་ལྷན་རྒྱས། ཁྲིག་སེ་མཐོ་རིམ་སློབ་གྲྭ་ཁང་ངི་སློབ་སྤྱི་སྐུ་ཞབས་མུམ་ཏཱཛ་ཧུ་སེན་གཙོས་པའི་དགེ་རྒན་ལྷན་རྒྱས་དང་སློབ་ཕྲུག་ལྷན་རྒྱས་ལ་འཚམས་གཟིགས་བཀྲ་ཤིས་བདེ་ལེགས་ཇུ་ལེ་ཞུས་ཏེ་དེ་རིང་ངི་སྒྲིག་རིམ་པོ་འགོ་འཛུགས་ཞུ་ཡིན། ཉེ་ཞ་ཚང་མ་ཐུགས་རྒྱུས་ཡོད་འགྲོ། ཁྲིག་སེ་ས་གནས་སྤྱི་དང་དམིགས་བསལ་ལེ་ཁྲིག་སེ་སློབ་གྲྭ་དང་ཡུལ་མི་ལྷན་རྒྱས་ཀུན་ནེ་ཡུལ་མི་ལྷན་རྒྱས་སི་ཡུན་རིང་པོ་ནེ་ཡོད་པའི་འདོད་དོན་ཆེན་མོ་ཞིག་དེ་རིང་མངོན་སུམ་འགྲུབ་ཅེས་ཨིན་ནོག། ཀ་བོ་ཁྲིག་སེ་མཐོ་རིམ་སློབ་གྲྭ་རྩེ་བའི་མཐུན་རྐྱེན་ནེ་ཚད་པོ་བཅར་ཏེ་རྒྱ་གར་དབུས་འབྲིང་རིམ་ཤེས་ཡོན་ལྷན་ཚོགས་སི་ཡང་ན་CBSE་ཚད་ནང་བཞིན་ཅི་ས་གང་ཐོག་ན་སྒྲུབ་བཅུག་ཅེས་པོ་ཨིན། དེ་རིང་དེ་ཉི་ལམ་པོ་མངོན་སུམ་མ་འགྲུབ་ཅེས་སི་ཨི་བཀྲ་ཤིས་པའི་རྟེན་འབྲེལ་ལེ་མཛད་སྒོ་ཕེབས་ཅེས་ལ་ཉེ་ཞ་ཚང་མ་ལ་སྙིང་ནེ་ཇུ་ལེ་དང་བཀྲ་ཤིས་བདེ་ལེགས་ཞུ། མའིག་མདུན་ལ་གཏོང་། སློབ་ཕྲུག་ལྷན་རྒྱས། ཡང་ཀ་སྐྱོད་མཁན་ཨོ་ཕི་སར་ལྷན་རྒྱས། མིང་ནན་ཐུག་ཅེས་མི་རག་འོ་ད་སལ་སན། ཡང་ཀ་ཡེ་ཚང་མ་རྒྱལ་ནོར་སྐྱོད་ཚོད་པ་བཀྲ་ཤིས་བདེ་ལེགས། དང་པ་ལ་ངས་པ་བཀྲ་ཤིས་རྒྱལ་མཚན་གཙོ་བོ་བྱས་ཏེ་ང་ཚང་མ་དུས་ཕིང་དེ་ག་སྐྱོད་ཅེས་པ་སྙིང་ཐག་པ་ནེ་དགའ་བསུ་ཞུ་ཡང་བཀྲ་ཤིས་བདེ་ལེགས། ད་ལེ་དེ་རིང་བཀྲ་ཤིས་པའི་ཞག་ཅིག་སྐྱོད། ཨི་བོ་ཁྲིག་སེ་མ་ཌི་མན་ཆེན་མོ་ཞིག་ཡོད་པིན། ང་ནི་ཕ་ལེན་པིན། ཁྲིག་སེ་སི་ཀུལ་ལོ་ཨི་མ་ཤ་ཐེན་ལོ་ཚག་མོལ་ཅིག་ ཏེན་ཁྲིག་སེ་སི་ཀུལ་མ་རྙིང་པ་པེན་མ་རྙིང་ཙེ་སེ་རྙིང་པ་པེན། ཏེན་ཁྲིག་སེ་སི་ཀུལ་པོ་ཁྱེད་ད་ན་མེན་རོཌ་ག་ཡོད་པ་མ་འཇིགས་སྣང་ཞིག་མ་ཧྲན་ཏེ་པེན་ལེ། ཏེ་པ་ཏེན་དེ་རིང་ད་ལ་སྐུ་མདུན་ནི་ག་ད་ལེ་གོ་མ་ཡི་ཐང་པོ་ཁྱེར་ཏེ་ན་སྲོལ་བཟང་ཚོགས་པེན་པེན། ཏེ་སྲོལ་བཟང་ཚོགས་པེ་ཏེ་ནེ་སི་ཀུལ་བོ་ཁག་ཅན་དུག་ཐུགས་ཨ་དགོངས་ཏེ་ན་ཏེ་ནེ་སི་ཀུལ་ལི་པེ་ཐང་པོ་སལ་ལ་ཏེ་ནོག། ད་ལེ་ཐུགས་རྗེ་མཛད་དེ་དེ་རིང་གོ་སྐྱ་མཛད་པ་ནི་ཀ་ལེ་མཇུག་པ་ང་ཞ་དུས་ཏེ་སལ་ལ་མཛད་ཀ། བ་ཀིང་ངི་དེ་རིང་སྐབས་མང་པོ་མི་ཞུ། ཏེ་ན་ཞུན་ཏེ་ནེ་ཙམ་ཅིག་སྐིམ་ཡོད་ན་ང་དང་LAHDC་ཌའི་རེག་ཤན་ནི་ནང་ང་ཡི་ཙམ་ཐུབ་ཉན་ནང་ཁོང་ཌའི་རེག་ཤན་ནི་ནང་རོགས་བོར་ཏེ་ཡང་སྐིམ་ནང་ང་ཡི་ན་བོགས་བོར་ནི་ཚང་མ་ཐུགས་རྗེ་ཆེ། ཏེ་ནེ་ཏེ་ཉི་ལམ་བོ་དེ་རིང་ང་དང་ཏེ་ནེ་པུ་ར་ཆ་ཅེས། ཏེ་ནེ་དེ་རིང་ང་དང་པུ་ར་ཆ་ཅེས་མཐོང་དུག། ཅི་ཡ་ཞུ་ན་ཏེ་ནེ་ང་དང་ཏེ་ནེ་SDP་ནང་ཁུ་ཨ་ཏེ་ནེ་ནང་ལོགས་ཨ་ཏེ་ནེ་ང་དང་ཀ་རོར་5་ཏེ་ནེ་ང་དང་ཕན་ཌ་བོར་ར་མཛད་དེ་དེ་རིང་དེད་དཔོན་སྐུ་མདུན་ནེ་ཏེ་ནེ་ང་དང་ཨི་ཀ་མག་དན་བོར་ར་མཛད་དེ་ནོག། ཏེ་ཕི་ངས་ཀ་བཀྲ་ཤིས་རྒྱལ་མཚན་སྐུ་མདུན་ལ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཞུ་ཡིན། ཏེ་ན་ཙོགས་ལ་ཏེ་ནེ་ང་དང་ཨི་ས་ཀྱད་དེ་སྐོར་ལ་གོ་མ་ས་བའི་ཐོས་སུ་ག་ཟ་ད་རག། ཏེ་ནེ་ཨི་ས་ཀྱད་པོ་ཏེ་ནེ་ང་དང་སྲོལ་བཟང་ཚོགས་པ་ཞུན་གྱི་ཁྲིག་སེ་ན་ཚོགས་པ་ཡོད་པིན། ཏེ་ནེ་ཏེ་བའི་པོ་ཟི་ཤན་ནི་ན་ཡོད་པིན། ཏེ་ནེ་ཨི་ས་ཀྱད་པོ་ཏེ་ནེ་ང་དང་ནམ་ཏེ་ནེ་ང་དང་ཏེ་ནེ་ཧོན་འཛོམས་ཆ་ཅེས་ན་མཉམ་པོ་ཇེ་སེ་ཀི་ང་དང་ཨི་ན་གམ་ཡུལ་ཡར་རྒྱས་སེ་ཏེ་ནེ་ལས་ཁུངས་སི་ག་མཛད་དེ་ནོག། ཏེ་ནེ་ང་དང་ཏེ་ན་ཙོགས་ཡང་དོན་རྩ་ཏེ་ནེ་ཁ་ཅིག་ག་ང་དང་ཨི་ས་ཀྱད་པོ་ཏེ་ནེ་སལ་ཏེ་ནོག། ཏེ་ནོག། ཏེ་ནེ་ཏེ་ན་ཙོགས་ད་ཨི་སྐུལ་ལི་ཕི་ཡ་ང་དང་དག་ས་73་ཀ་ན་ས་ཀྱད་ཏེ་ནེ་ང་དང་ཕུལ་ཏེ་ནོག། ཏེ་ནེ་ཨི་ཀ་ཏེ་ནེ་རི་ལོ་ཀེཊ་ཅོ་ཅེས་པོ་ཅི་ཕི་ཡ་ཁག་ཅན་ནོག་ཞུ་ན་ཏེ་ནེ་དག་ས་ང་དང་ཨེག་ཛིས་ཊིང་སྐུལ་པོ་ཏེ་ནེ་ཀ་ནལ་མདུན་ནེ་ན་མ་ནེ་མེད། ཏེ་ནེ་ཀ་བོ་ཏེ་ནེ་ནེ་ཤ་ནལ་ཧའི་ཝེ་མདུན་ལ་ཡོད་ཅེས་པེ་བཞག་སྟེ་ཏེ་ནེ་ཕྲུ་གུ་ལ་མ་འཇིགས་པ་ནང་ཏེ་ནེ་མ་རིས་ཀི་ཡོད་པིན། ཐུགས་རྗེ་ཆེ་སྐུ་ཞབས་དོན་གྲུབ་དཔལ་བཟང་ལེ། ཨི་སྟིང་ནེ་ངས་ལ་དྭགས་གཞིས་ལྗོངས་ཡར་རྒྱས་ལྷན་ཚོགས་ཀྱི་དེད་དཔོན་སྐུ་ཞབས་བཀྲ་ཤིས་རྒྱལ་མཚན་ལ་ཞུ་བ་ཕུལ་ལེ། ཉེ་རང་ཨི་ཀ་སྐྱོད་དེ་དེ་རིང་ངི་མཛད་རིམ་དང་འབྲེལ་ཏེ་ཉེ་རིའི་བསམ་འཆར་སྔོན་འཇུག་ཅེས་ལ། ཁྲིག་སེ་ཚོགས་པའི་ཕྱག་བཟོ་སྐུ་ཚོགས་པའི་ང་དང་དེ་རིང་ཡང་ཨི་ཀ་སྐུ་མགྲོན་དང་ང་དང་པེ་རེ་སི་ཌེན་ཊ་སཱབ་ང་དང་ཚོགས་པའི་ང་དང་ལག་ཁྱེར་ཡིན་དང་ཚོགས་པའི་སཱབ་ང་དང་ཚོགས་པའི་ང་དང་CEO་ང་དང་ཨེ་ཌུ་ཀེ་ཤན་ཨ་ཆུ་སཱབ་ཡང་ང་དང་གཞན་ནི་ང་དང་སྐུ་མགྲོན་དང་ལ་ཡེས་དེ་ན་ཚོགས་པ་དེ་ང་དང་ཁྲིག་སེ་ཧའི་སྐུལ་ང་དང་ཧེཌ་མཱས་ཊར་ང་དང་སཱབ་གཙོས་པའི་དེ་ནེ་དགེ་རྒན་ལྷན་རྒྱས། དེ་ན་ཚོགས་པ་ང་དང་ཁྲིག་སེ་ཡུལ་ལི་མི་མང་ལྷན་རྒྱས། དེ་ནེ་ང་དང་སློབ་ཕྲུག་ལྷན་རྒྱས། དེ་ནེ་ཡང་སྐྱར་ཚང་མའི་སང་ལ་ད་ཉེ་ཞ་ཚང་མ་དེ་རིང་ངི་སྐུལ་ལི་བིལ་ཌིང་སོ་མའི་ཕའུན་ཌེ་ཤན་སི་ཊོན་དེ་རིང་ངི་ཀ་མཛད་ཅེས་སི་སྐབས་སུ་ཉེ་ཞ་ཚང་མ་ལ་བཀྲ་ཤིས་བདེ་ལེགས་ཞུ། དེ་ནེ་མཉམ་པོ་མཉམ་པོ་དེ་ནེ་ང་དང་ཨི་ཀ་དེ་རིང་ཡང་ཙམ་ཞིག་ང་དང་མུས་ལིམ་ཨ་ཅོ་ནོ་བཞུགས་སེ་ཡོད་ན་དེ་ནེ་ཁོང་ཚང་མ་ལ་དེ་ནེ་རམ་ཛན་ནི་སྐབས་ཉེ་ཞ་ཚང་མ་ལ་རམ་ཛན་མུ་བ་རག་ཞུ་ཡོད། དེ་ནེ་དག་ས་ཨི་ཀ་ཞིབ་གསལ་ཚང་མས་མོལ་ལ་མཛད། དེ་ནེ་ཨི་སྐུལ་པོ་ང་དང་ཤིཕ་མཛད་ཅེས་སི་འདོད་དོན་པོ་མ་རྙིང་པ་ཡིན་པ་སོང་པ་སང་ཕོར་མར་ཀའུན་སི་ལར་དཔལ་བཟང་སཱབ་ཞིབ་གསལ་མོལ་ལ་མཛད། ཡོད་པ་སང་དེ་ནེ་མདང་ངི་ཀའུན་སིལ་སོ་མ་ཚུགས་སེ་སྟིང་ནེ་དེ་ནེ་ཉེ་ཞ་རང་ཀོན་སི་ཊི་ཊུ་ཨེན་སི་ཀའུན་སི་ལར་ད་ལྟ་ཆོས་འཕེལ་སཱབ་མ་ཧྲན་ཏེ་ཚ་ལ་ནང་སྟེ་མཛད་དེ། དེ་ནེ་ཁོང་མ་ནེ་མཇུག་མ་ནེ་འདུག་སྟེ་འདུག་སྟེ་དེ་ནེ་མདང་ང་དང་SDP་ནང་ཁུ་བ་དེ་ནེ་སྐུལ་ཤིཕ་ཊིང་ནེ་དེ་ནེ་ཀ་རོར་5་200་ཀ་ཨིན་ཕ་ར་སི་ཊྲག་ཅར་པོ་སོ་མ་དེ་རིང་ངི་ཀ་ང་དང་སི་ག་མཛད་ཅེས་ཟེར་ནོག་ཡ་ལེ། དེ་པ་སང་ངས་ཡང་སྐྱར་ཉེ་ཞ་ཚང་མ་བཀྲ་ཤིས་བདེ་ལེགས་ཞུ། ཉེ་ཞ་མ་འདོད་དོན་རྙིང་པ་ཞིག་དེ་ནེ་དེ་རིང་འདུག་དེ་ནེ། འོ་དེ་ནང་ཡང་དམིགས་བསལ་ལེ་ལམ་མི་ཐ་མ་སོང་པ་སང་མ་སེཕ་ཊི་ཐོག་པོ་ནེ་ང་དང་མ་ཧྲན་ཏེ་འཇིགས་པ་འདུག་གོ་འདུག་མི་དེ་ནེ། དེ་ཕི་ཡ་མ་ནེ་རང་བཞིན་ནེ་ང་དང་སྐུལ་ལོ་མ་སེཕ་ཇ་ག་ཞིག་ག་ཁྱེར་ཅེས་མ་ཁག་ཅན་ཡོད། ཇ་ག་ད་ཡོད་པ་ཡིན་ན་ང་དང་པེ་ནེ་འོ་མེད་ཟེར་ན་ང་དང་ནེ་ཁོ་ཞུས་ཏེ་དེ་ནེ་ང་ཞེ་དེ་བ་སོང་སྟེ་དེ་ནེ་SDP་ནང་ཁོ་དང་ཀ་རོར་5་ང་དང་སེང་ཤན་སོང་སོང་ཡང་། སོང་པ་སང་མ་ཡང་ཡུ་པི་ནང་ཁུ་བ་རེ་ཡར་པྲོ་ཇེཀ་རེ་གི་ནང་ཁུ་བ་དེ་ནེ་ང་དང་ཨི་སྐུལ་ལི་ཨིན་ཕ་ར་སི་ཊྲག་ཅར་པོ་འདུག་ཅེས་ཟེར། བྱས་ཙང་ཨི་ཟུག་འགྲོ་སོང་མ་མང་པོ་ཆེན་མོ་ཞིག་ག་དེ་ནེ་ང་དང་སྐུལ་བདེན་པའི་ཀ་རུ་ཀ་རུ་དགོས་འདོམས་འདུག་ཀ་བོ་ཁག་ཅན་འདུག། ཏེ་ནེ་ཏེ་ཙོགས་སྐུལ་ལི་ནང་མ་ནེ་མ་ཏང་ནོག། སོང་པ་སང་ཐིག་ཤེ་ཨི་ཧའི་སྐུལ་ལི་ཨིན་ཕ་ར་སི་ཊྲག་ཅར་པོ་སྟྲེང་ཐན་ཅོ་ཅེས་ལ་ཏེ་ནེ་ཨི་འགྲོ་སོང་ཆེན་མོ་ཏེ་ནེ་ཉེ་ཞ་ཐོབ་ཅེས་པོ་ངེ་སམ་རག་མ་བསོད་བདེ་ཅན་ནི་སྤེ་ར་ནོག། ཉམ་པོ་ཉམ་པོ་ཀའུན་སི་ལར་ནང་ཉེ་ཞ་ཚང་མ་ལ་ངེ་བཀྲ་ཤིས་བདེ་ལེགས་ཞུ་ཡ་ལེ། ཉེ་ཞ་ཚང་མས་མ་ཐོན་པ་ཆེ་ཁོ་སོང་པ་སང་ཏེ་ནེ་དམིགས་བསལ་ལེ་ཏེ་ནེ་མ་ཏི་ཀ་སི་ཨེས་ཨར་ཞུས་ཏེ་ནོག། ཐིག་སེ་ཧའི་སྐུལ་ང་ཏང་གོར་མེནཊ་སྐུལ་ནང་ཡང་མ་གོར་མེནཊ་སྐུལ་ང་ཏང་མ་དམིགས་བསལ་ལེ་ང་ཏང་ཁ་ཅིག་མ་ཤུགས་ཆེན་ནང་ཡང་པོ་ཏུ་ལེ་ཡོད་ད་ན་ཨེན་རོལ་མེནཊ་ནང་ང་མ་མང་པོ་ཏུ་ཡོད། སྐྱོད་པ་སང་ཐིག་སེ་ཧའི་སྐུལ་བ་ཏེ་ཙོགས་སྐུལ་ཅིག་ཅིག་ཨིན་ཀ་ནང་ཁོ་ཨེན་རོལ་མེནཊ་མ་མང་པོ་ཡོད། ཨོ་ཨི་སྐུལ་བོ་ཏེ་ནེ་བདེན་པའི་ཀའུན་སིལ་ལི་ཕི་མ་རིན་ཅན་སྐུལ་ཅིག་ཅིག་ཨིན་ཡ་ལེ། སོང་པ་སང་ང་ཞེ་བུ་ཀ་རེ་ཞག་ཨང་ཞུས་ཏེ་ཐིག་སེ་ཧའི་སྐུལ་བོ་སྟྲེང་ཐན་ཅོ་ཅེས་ཨིན་འགྲོ་ཨབ་གྲེཌ་ཅོ་ཅེས་ཨིན་འགྲོ་ཅི་ཟ་དགོས་ཤེས་ཡོད་ན་ཏེ་ཙོགས་རོགས་ཀའུན་སིལ་ལི་ཕྱོགས་ནེ་ང་ཞེ་ས་ལེན་ཞུས་ཏེ་ཡ་ལེ། སོང་པ་སང་ཡོང་ཅེས་ས་ནེ་ཞག་ཀུན་ན་ཡང་ཏེ་ཙོགས་ཅི་ཞབས་ཕྱི་ཞུ་དགོས་ཤེས་ཡོད་ན་ང་ཞེ་ཞབས་ཕྱི་ཞུ་ཟེར་ཁན་བོ་ཉེ་ཞ་ཞུ་ཅེས་ཨིན། སྐྱོད་པ་སང་ད་ཨིན་ན་ང་ཏང་ཨེན་རོལ་མེནཊ་ཨི་ཟ་མང་པོ་འདུག་ཅི་ཟེར་ན་གོར་མེནཊ་སྐུལ་གཞན་མ་མང་པོ་ཞིག་ང་ཏང་པྲའི་ཝེཊ་སྐུལ་ངུ་ནི་ནང་ཚོགས་ཆེན་ནང་ལ་བ་ཏི་ན་ཚང་མའི་སང་མ་ང་ཨི་སྐུལ་བོ་ཊྲན་སི་ཕོར་མེ་ཤན་ཅིག་ངེ་ཏེ་ཀོ་མུ་ནི་ཊི་པར་ཊི་སི་པེ་ཤན་ཟེར་ཅེས་པའི་ཞག་སྟེ་ཨིན་ཅེས་ཟེར་ཡ་ལེ། སྐྱོད་པ་སང་ཨིན་ན་ཚང་མས་ད་ལྟ་ཉེ་ཞ་ནམ་བར་ད་ལྟ་ཏེ་ཡུལ་གྱི་འགོ་ཁྲིད་ཚང་མས་ཐུགས་ཁ་ན་ཁུར་ཏེ་ཏེ་ནེ་ང་ཏང་ར་སྐུལ་བོ་ང་ཏང་ར་གོར་མེནཊ་སྐུལ་བོ་སྟྲེང་ཐན་མཛད་དགོས་ཤེས་འདུག་ཟེར་ཏེ་ཏེ་ནེ་ཉམ་པོ་ཉམ་པོ་ང་ཏང་ཉེ་ཞ་ར་སྐུལ་ལི་དགེ་རྒན་ང་ཏང་ལྷན་རྒྱས་ཀུན་ནེ་ཉམ་པོ་མ་ཁ་ན་ཁུར་ཏེ་ཨིན་ན་སྐུལ་བོ་ང་ཏང་ཀ་ཟུག་གོ་ཨ་ཁྱོང་ཟེར་ཏེ་ཉེ་ཞ་ཚག་ལ་ཟ་ཁན་ནི་ནང་བཞིན་ཏེ་ནེ་ཨིན་ན་ཨི་ཙམ་ཨེན་རོལ་མེནཊ་རྒྱལ་ལ་ནང་ཉམ་པོ་དེ་རིང་ང་ཏང་སྐུལ་བོ་ཤུགས་ཆེན་ནང་ཉམ་པོ་ཏུ་ལེ་ནང་ཡོད་ཀྱང་རེད། སྐྱོད་པ་སང་ངེ་ཉེ་ཞ་ཏེ་ན་ཞུ་ཅེས་ཨིན། ཨི་ཅིག་ད་ང་ཏང་ཡུ་ཊའིམ་ལི་མིཊ་ཅིག་གི་ནང་ཁུལ་ལ་ཀ་ཟུག་ཞིག་བོར་ལ་མཛད་དེ་སི་ཨོ་ས་པའི་ངེ་ཏེ་ན་ཞུ་ཅེས་ཨིན། ཉེ་རང་གཞུང་ཞུ་མོ་ནི་ཊར་མཛད་དེ་ནང་ཏེ་ནེ་ཨིན་ཕ་ར་སི་ཊྲག་ཅར་བོ་ཙམ་ཞིག་གི་ནང་ང་ཏང་ ཏེ་ནེ་དེ་རིང་ཚོགས་གཙོ་ཁ་ནེ་ President, Honorable Chief Executive Councillor, ASDC ནེ་SDM ཁ་ནེ་སོ་ནམ་སྐུ་མགྲོན་ཁ་རུ་ཏེ་ཙོགས་ལ་རྒན་བློ་བཟང་ཚོགས་གཙོ་ཏེ་ཙོགས་ལ་ཨི་ཀ་སི་ཀ་རི་ཏེ་ནེ་ཀོ་ནེལ་སོ་རབ་ཐ་ཀུར། Chief Education Officer ལེ་ཁ་ནེ་སོ་ནམ་ཚུགས། ཏེ་ནེ་ཨ་ནི་ནང་ནེ་ང་ཙོགས་ལ་བི་ལོག་ནེ་སུ་ཀ་ནི་ཀ་ལ་སེ་པ་ཨན་ཇས། ཏེ་ནེ་ཇེ་ཨི་ནང་ནེ་ང་ཙོགས་ལ་གོ་བ་སོ་སྤེ། སྒྲིག་རིམ་པོ་ཐོན། ཉེ་ཞ་ཕ་མ་ལྷན་རྒྱས་ཏུས་ཏིངས་ཏེ་ཨི་ཀ་སྐྱོད་ཅེས་པོ། ང་ཞ་སློབ་ཕྲུག་དང་དགེ་རྒན་ཚང་མའི་ཚབ་ཞུས་ཏེ་ཐུགས་རྗེ་ཆེ་ཞུ་ཨིན། ཐུགས་རྗེ་ཆེ་ཕ་མ་ལེ་གུན། ཨིན་ན་ནང་མཉམ་པོ་དེ་རིང་སྒྲིག་རིམ་པོ་ཐོན། ཐུགས་རྗེ་ཆེ་ཇུ་ལེ།